لواقعت نو برنامج إلاسرو هاي غامو تلفزيون فا عادة زاشتة نشو ساعته حتى أفاي وانتوسم هاي ساعته ما قلت سدة ساعتس أي كنت نشوتة شيشنان نشو شيشنا سيتاي مساي دمسته بروسي وما نشورا أربعين تكومو سوسبيتاليغا مدونا باي أوتس مويدورا دادونا حكمو كابي كابوتيسونا غمورتيس غري زيرا فيدي توبياغا تناتي ماهاتشي فاجي آدوي دانداو تونتوس ماكيس بروفيسور برانو نغاي روساتي دري باغانا يسيس ادتين كاتي كيتا كوموتس ماهي بواغالا تيشوس انتربرايزن ليماتن انوفيشن اريتي ديتشوس ورغوسس ماكيس انداتو مفارات كاملي روساتي زاني غادي ناشوكو نادسكا ناجرا غادغا ناموت اتلس اتسي ديو واتسي مديس متونا هاي اشيتش ات اتسي اللي شاي روتاتشي داغيس ماكيسي كاشوتوتايد برچوتس ناشوكو تتعدن أربعين تكومو سوسبيتاليغا مدونا باي أوتس مويدورا دادونا حكمو كابي كابوتيسونا غمورتيس غري زيراتو سيدة يرو أستيسيس ها هوسبيتالغا مدوتانا مويدون دادونا داغوتيس شاوي هكمناي چيغو بالس باري انغوتاس ماقيس اروتوتيدم انداتو تامنچ موليسويني انداتو صحاينش بوغوجي مدوتانا مويدون دادونا داغوتي إشاو غالا إلوم 40 كوموس هوسبيتاليدي غوا دنگيس ماقيس كاشاتو سيدة ها هوسبيتالغا فان ودنگيس غواي لاغو لابغافا وسنا اشيس ماقيس اروسي انغوتيس غواسون غالاتا شيشاتو سيدة هارغي ماچناتي شاتو به گاوسكا گلاس ورغوسيسه كاتسا مي دابيتنا ها متوي مدوتس ماقيسون كاشاتو سيدم هايبش متوي مدوتونتو بيش انداتي شاتو به گاوسكا حكمسو يدي مانغغفا مانغي حكمنا كالو ورغوسيسون ها هوسبيتالي صحي شاتر صينا كالس كاباس ماقيسي سيستر زوفان علموي اروساتيدم صينا منستريني سولنا توبيا كليله صينا بيرويني 40 هوسبيتالي ولا بيدي حقوا چيغو بالس انغاس ماقيس ترست اهونتنا مادو انغس ماباراي دانا ماقيسي اداتو دستا داچوي كاشاتيدم هالايسكان صيتون تمن صينغو غري غوا اشيچ غوگس اكيس ماقيس كاشي ها مابارايني سولنا توبيا كليلغا ودا زونفان يدس شاوس ودا وچه دانداي غوا انغاس ماقيسون يغوانان اشيچ كوچه شاوي غوا دنگيس ماقيس كاشاتو سيده 40 كوموس هوسبيتالي كابوي دكتور امباچو دومايني هاغوي انغوتي مانغوسوم لاغوشاي مادوتيس ماقيس كاشاتو سيده اكابنان 40 هوسبيتالي مانغستي ماقاچس درجيتورا ولا بيدي كابغالا يسيس ماقيس كاشي هاغوا دمي ورغاس غريني حتن 40 هوسبيتالي يدي غوا مادابيشون كيتا اتساتو سيده توبياغا تناتي ماهاتشي باچي آدوي دانداو تونتوس ماكيس بروفيسور برانو نغاي اروساتيد برچوتس ناشوس كبابش برهانو ኢትዮጵያ ጋር ሃይምብራና ካቡቲን ተሲቸስ ወደከ ፋጨጻን አቸራ እራቸ አዶ ዳንዳውቶንቶስ ማቂስ እሩሲንቶም እረተስ ወርጉሰስ ባጋይ ራስሩስኩም እረተ ደሞ ወርጉሰስ ማቂሱን ትምርተ ሚኒስተር ፕሮፌሰር ብርሃኑ ነጋይ እሩሳቱ ሲደም ትምርተ ሚኒስተር ፕሮፌሰር ብርሃኑ ነጋይ ታማነናም አንሶ ክፍለ ፋጨ ባጋን ኢቲቪ ሽሽ ታማነ ላብ ዜና እሉሳስሩስ እንጊስ ሞደና ጋደኮቸና ፋጨ ሰራኦጋና እንጉታዳሱስ ጊጎ ካቡቲ አሊስ ማቂሱን እሩሳቱ ሲደም ጋደ ከወራቀታናን ማቄ ወደ ቴክኖሎጂና ማዱቲ ፋጨ መቶ ምሩታቸሱም እንገንዲና መታማነላኩቸ ሺያም አዶ ፋጨ እንገንደስ አትሪ ኤፉቲ ጊጊስ ማቂሱን እሩሳቱ ሲደም አዲስ ወደጋ ላጎ ተማሪሪ አዳቸስ ትምርተ ከትርካ አሰ ትምርተኒ ጉቲንቶስ ማቂስ እሩሲ ሀበሮ ፋጨና ላጎ ተማሪሪ አደንደስ ማቂሱን ኮሩቲንቶስ ማቂሱን ካሻቱ ሲደም ጋደ ኮቻና ወደ ቴክኖሎጂና ፋጨ ማዱቲ ኤፐንደስ አትርታይ ቦይ በዚጽቱን እሽሽታም ሺያ ፋጨ ፐንደሱስ ሎሰ እንጉቲንቶ እስማቂሱን እሩሳቱ ሲደም ፋጨኒ እንጉተንደስ ወደጋ ኮሮን ተባጋይስ ስመቶይኒ ብለመትሪ መዱቶንቶ ቢሽ ታም ካበከትር ካፍከሱትስ ጩጋይ ካቢንቶ እስማቂሱን እሩሳቱ ሲደችና ሃናሽን ሩሉሲሲ ኢቢሲተም
dere bagganna yesis adeten kat kita kumut mahi goagala feshos enterprise limaten innovation erite dichos wargusis maqis indato mufariat kamili erusatede birchutis nashos gelgalo ayele ሱለና ኢትዮጵያ ክልል ዳኔሩስ ኢንተርፕራይዘን ጓ ኢንጎጋላ አርባ ምንጭ ከተማጋ እንጉታቸ ስልጠናይ አላተይደ ካበ ቃሪተ ሚኒስትር ማቀይሲ እንደቶ ሙፍራት ካምለይ ዱላታ ጋሺቂስ ገሩስ ዘሪሰንቶ እንጉታ ስልጠናይ ኤሪተ ድቸሱን ኩሙስ ደረድጭተስ ጓ እንገስ ማቀይስ ካሻቱ ሲደ ደረ አደተን ካትኪታ ኩሙሱና ካበጋላ ፌሾስ ኢንተርፕራይዘ ሊማተን ኢኖቬሽን ጋላ ኤሪተ ድቾይ ወርጉሲስ ማቀይሱን እሩሳቱ ሲደ ክልለጋ የሲስ መዱታ ሻጊ ኤሪ ወላ ቤዲ ካበናን ሞደና ደረ ዲቾ ወርጉሲሱን ካሻቱ ሲደ ካበ ሞደናን ኤሪቴ ዲቾናን ኢንዱስትሪ ሊማተን ቴክኖሎጂና ጎኡቲ ካት ካበ ዲቾ ወርጉሲሱን እንዳቶ ሙፈሪያት ከማላይ ሺቂስ ገሩስ ካሻቱ ሲደ ሱለና ኢትዮጵያ ክልል አህስማቂሲ አዳቶ ጥላሁን ከበደይ ሀ ስልጠናይ ኦሎሎሰና ካቡተስ ካበ ላንገስ ማቂስ ካሻቱ ሲደ ክልል ግዳ ላጎ መዱታ ሃሮ የስተስ ማቁኮን ብሩሲ ጋደጋ መቶ ማቂስ ቆሪ ኤሪ የመቶ ፎቶ ካበናን ኤሪተና አደ ወርጉሲሱን ካሻቱ ሲደ ሐላጼሎን ሱሩሲ ወደን ሃሮ ሞደናን ካበና አፋደ ማይ ወርጉሲሱን ሞዱሶቱ ሲደ ኢንተርፕራይዝ ሊማቴ ኢንስቲትዩት ዋና ዳይሬክተር ማቂሲ ዶክተር ሐሰን ሁሴነይ ሀ ዱላታ ጋላ ቤንቲስ ገሩስ ዘርሰንቶ ኢትዮጵያይ ኢንተርፕሪነርሺፕና አላሜ ጋላ ላኩጮ ኮቻ ጋላ ማዛጋቡቲስ ማቂስ እሩሳቱ ሲደ ይሮን ሱለና ኢትዮጵያ ክልለይ አዶ ኮቻደ ማቂሱን ካሻቱ ሲደ ሀ ዱላታ ጋላ ቤንቲስ ደረዛት ስሪኒ ሀዱላታይ ኡስሮ ኦሎ የሲቼ ኤሪቴ አሲ ሀገሎ ካበሎሴ ደማዳቤሽ ማሂስ ማቂሱን ካሻቱ ሲደ አስልጸናይኒ ሳይንስናን ሎሰናን ኤሪተና ማዱቲስ ማቂስ ኡቴ ኡስሮ ማንጎ መዲስ ማቂሱን ዘራቱ ሲደ ካበቃሪተ ሚኒስትር ማቂሲኒ ኢንተርፕሪነርሺፕ ሊማቴ ኢንስቲትዩት ወላ ቤዲ ጊጉሲሴ ስልጸና ጋላን ሃይቺጽት አትሩም አዶ ዳንሪ ጋይስ ማቂሲኒ ኤሩቶተይደ ዛኔ ጋደ ናሾኮ ነው አደስካ ናጀሪያ ጋደጋ ናሙጽት ኤልስ አትሲ ዲኦ ዋትሴ መዲስ መቶና ሃይኡም እሽች ጽት አትሲ ኤልሻይ እሩታቼ ዳጌስ ማቂሲ ካሾቶተይደ ብርቹትስ ናሾስ ከቦብሽ ብርሃኑ ናይጄሪያ ጋ ኒጀረሱን ገስግዛቴ ዋኩዋ ከተማጋ ሀቀራዋጋ መዱቲስ ዲኦና ናምጽቱም አዶ አትርሽምፖይ አዲስ ማቂሱን ጋደጋ ዶቃ ካበዛት ስሪ እሩሳቱ ሲደም ማቁኮን ሀዲ ኦራ አይኩቲ እሽጽቱም አዶ አትሪ ኡሱን ኤልሽ አይ እሩታች አትሱና ሃይ ስርአትር ታይቦኒ ላብጽት ኤለንደስ ማቂሱን አትሪ በይሲንቶ ቴስተም ሀመቶና ባደስ አትር ወርገባጋ ነሲችስ ሞዴ ማዶንቶስ ማቂሱር አይኩቲ ሸምፖ አሾ ካበኒ ኤኢስ ማቂሱን ከተማጋ ኢስ ካበዛት ስሪ ቢቢሲስ እሩሳቱ ሲደም አትራይ ኦር አይኩቲ ሃርጋይ ማቂ ደንዶን ቶብሽ ኢዙብታም ላይ ትርካ ኤልስ መትርካፍ ሀተ መቶይ ዶቅደስ ማቂ ዘሪራ አላውሞ ሞጉት አትስ አትር አሃ ቦኪ ከሶ ካበ ካቡተን ደስ ማቂሱን ከተማ ካንቲባ ማቂስ ሙሐመድ አልዩይ እሩሳቱ ሲደችና ሃናሾን ሩሉ ሲሲ እብስተም ናሾ አልሶም ብሩሲ ኡማውማ ናሾኮ አርባ ምንጭ ኩሙት ሆስፒታል ጋ መዶና ባይኡትስ ሞይዶራ ዳዱና ሐክሞ ካበይ ካቡቲሱና ጉሙርቲስ ገሪ ዘራቱ ሲደ ኢትዮጵያ ጋ ጽናቴ ማህቼ ፓጬ አዶይ ዳንዳውቶንቶስ ማቂስ ፕሮፌሰር ብራኑ ነጋይ እሩሳተይደ ደረ ባጋና የሲስ አደቴን ካትኪታ ኩሙት ማሂ ጓጋላ ፌሾስ ኢንተርፕራይዝን ሊማተን ኢኖቬሽን ኤሪቴ ዲቾስ ወርጉሲስ ማቂስ ጽት አትሲ ኤልሻይ እሩታቼ ዳጊስ ማቂሲ ካሾቶተይደ ሃንሶስ ነው አስኪስ ናሾይ ሃይጋ አላቴን አትስ ኑ ፕሮግራመራ ወላ ቤዲ ዶጋይት ዲኖ ሎና ፌሻይት ያተተ